ନା ନନି। ଏ, ତାହେଲେ କେନ୍ତା କର୍ମା ମୁଇଁ? କେନ୍ତା କର୍ମା ବୋଲଛ? ହଏ, ହଏ। ଭଗବାନ ମହାପ୍ରଭୁ ଟିକେ ଗୁହାରି କର୍ମା ଟିକେ ବୋଲୁଛେ। ଓ, ଭଗବାନ ମହାପ୍ରଭୁ କେ ଗୁହାରି କଲେ, ହଁ, ହଁ। ଭଗବାନ ମହାପ୍ରଭୁ ବରଫଲ ଦେବେ ମନ। ହଏ, ହଏ। ଏ ଲାରି ଲା ଲା ଗୋ, ଲାରି ଲା ଲାରି ଲା। ହଏ, ହଏ। ଲା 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 ମା, ଲାରି ଲା ଲାରି ଲା। ଲାରି ଲା ଲା ଗୋ, ଲାରି ଲା ଲାରି ଲା। ଲା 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 ମା, ଲାରି ଲା ଲାରି ଲା। ଲାରେ ଲା ଲାରେ ଲା ଲା ଲା, ଲାରେ ଲା ଲାରେ ଲା ଲା ଲା, ଲାରେ ଲା ଲାରେ ଲା ଲା ଲା। ଲାରେ ଲା ଲାରେ ଲା ଲାରେ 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 ଲା। ଲାରେ ଲାରେ ଲା ଗୋ ଲାରେ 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 ଲା। ଲାରେ ଲା ଲା ଗୋ ଲାରେ ଲା ଲାରେ ଲା। ଲା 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 ମା ଲାରେ ଲା ଲାରେ ଲା। ଆଗୋ ଆଜି ପରା ଯିବି ମୁଇଁ ଶିବ ମନ୍ଦିର। ଆଜି ପରା ଯିବି ମୁଇଁ ଶିବ ମନ୍ଦିର। ଶିବ ମନ୍ଦିର ଗୋ ମାମୁଁ, ଶିବ ମନ୍ଦିର। ଆନି ଅଛେ ଗୋ ମୁଇଁ ବେଲ ପତର। ଆସି ଅଛେ ମା ମୁଇଁ ଜାଲି ଜାଗର। ଆନି ଅଛେ ଗୋ ମୁଇଁ ବେଲ ପତର। ଆସି ଅଛେ ମା ମୁଇଁ ଜାଲି ଜାଗର। ବର ଦେବେ ବୋଲି ମତେ, ବର ଦେବେ ବୋଲି ମତେ, ବର ଦେବେ ବୋଲି ମତେ। ବର ଦେବେ ବୋଲି ମତେ ପାର୍ବତୀ ବର। ଆଜି ପରା ଯିବି ମୁଇଁ ଶିବ ମନ୍ଦିର। ଶିବ ମନ୍ଦିର ଗୋ ମାମୁଁ, ଶିବ ମନ୍ଦିର। ଶିବ ମନ୍ଦିର ଗୋ ମାମୁଁ, ଶିବ ମନ୍ଦିର। ଇହାଦେ ତୁମର ମହାଦେବ ମହାପୁରୁଷ ଶୁନଲେ କେଁ ମାମୁନ୍? ମହାଦେବ ମହାପୁରୁଷ ତାର ମୂଳରେ ଶୁନବା। ଏ ମାର୍, କେନ୍ତା କରି ଡାକଲେ ଶୁନବେ ମାମୁନ୍? ନହେଲେ ବାବା ନାଇଁ ଶୁନନ୍ ବୋଲ। ଆଗୋ ଆନିଛେ ଯୁଡ଼ା ନଡ଼ିଆ ହେ ଶିବ ବୋଲି, ଭୋଲାନାଥ ମହେଶ୍ୱର ଗଲ କାଏଁ ଭୁଲି। ବୁଡ଼ବୁଡ଼ି ହେଇଆ, ବୁଡ଼ବୁଡ଼ି ହେଇଆ, ବୁଡ଼ବୁଡ଼ି ହେଇଆ। ଆର୍ ଘାଏ ମାଝି ମନେ ବୋଲସି, ମାଇକିଣା କେ ମାଇକିଣା ନି ଏର୍ରା କେ ଏର୍ରା ନି ଏର୍ରା ପିଲା ଗୁଟେ ହେଇଛେ, ମାଇକିଣା ମାନଙ୍କର ଭିତରକେ ହୁରକୁଚି ହେ ହୁସିଆର କହେଲା ବେଲେ ମାଝି ମନେ ବୋଲସି। ଏ ମା, ତୁମେ ଟେନସନ ହେଲେ କାଏଁ ହେସି ମାମୁ? ଆରେ ଟେନସନ ନାଇଁ ସେ ମାମୁ। ଆଗଲି କାଲର ଲୋକମାନେ ଯେନ୍ ମାନେ ଅଛନ୍ ପଛରେ ଦେଖ, ଆମର ଘରେ ମୋର ଅଜା ମୋର ଆଇ ମତେ କହନ ମାମୁ। କାଁ ବୋଲୁଥିଲେ? ଆଗଲି ପରେ ଆମର ମନୁଷ୍ୟ ଲୋକମାନଙ୍କୁ ଗୁଟେ ବେମାର ହଉଥିଲା। କାଁ ବେମାର? ଆଗଲି ଯେତେବେଲେ ପରେ ଧାନ ଭାତ ନି ପାଉଥିଲେ, ଲୋକ ଭୁକେ ସୁସେ ମରୁଥିଲେ, ହଏ, ହଏ। ସେ ଟାଇମକେ ଆମର ମନୁଷ୍ୟ ଲୋକମାନଙ୍କୁ ଗୁଟେ ବେମାର ହଉଥିଲା। କାଁ ବେମାର? ଆଉ ସେ ବେମାରର ନାଁ ହଉଛେ ହାପର ବେମାର। ଆର୍ ହାପର ବେମାର ଯାର ଦିହେଁ ଯଦି ଅଛେ, ଯଦି ପୁନି ଉଆଁସ ହେଇଗଲା, ଇଟା 12 କି 13 ତାରିଖ ପୁନି ହେଇ ଆଇଲା ନା କିନି, ଆଜ୍ ଠାନୁ ତୋତେ ହାପର ମାରି ବସଲାନି, ତୁଇ ମୁଡ଼େ ମୁଡ଼େ ଡେଙ୍ଗିଟା ଉଠକି ବସଲୁ। ଆଗୋ ଆନିଛେ ଯୁଡ଼ା ନଡ଼ିଆ ହେ ଶିବ ବୋଲି, ଭୋଲାନାଥ ମହେଶ୍ୱର ଗଲ କାଏଁ ଭୁଲି। ଆନିଛେ ଯୁଡ଼ା ନଡ଼ିଆ ହେ ଶିବ ବୋଲି, ଭୋଲାନାଥ ମହେଶ୍ୱର ଗଲ କାଏଁ ଭୁଲି। ବରଜ ଭାବୁଛେ ଗୀତ, ବରଜ ଭାବୁଛେ ଗୀତ, ବରଜ ଭାବୁଛେ ଗୀତ। ବରଜ ଭାବୁଛେ ଗୀତ ଦେବେ କେଁ ବର, ଆଜି ପରା ଗୁରୁବାର ପରବତର। ଉଠ ଉଠ ଗୋ ମା ମଉନାବତୀ, ଉଠ ଉଠ ଗୋ ମା ପାହିଲା ରାତି। ଉଠ ଉଠ ଗୋ ମା ମଉନାବତୀ, ଉଠ ଉଠ ଗୋ ମା ପାହିଲା ରାତି। ଦରଶନ ଦିଅ ମା, ଦରଶନ ଦିଅ ମା, ଦରଶନ ଦିଅ ମା। ଦରଶନ ଦିଅ ମା ଖୋଲି ଦୁଆର, ଆଜି ପରା ଗୁରୁବାର ପରବତର। ପରବତର ଗୋ ମା ପରବତର, ପରବତର ଗୋ ମା ପରବତର। ଫାଲ, ମନା ଫାଲ, ମନା ଫାଲ। ଚାଲ, ଚାଲ। କାଇଁ ହେଲା ଯେ? କାଇଁ ହେଲା ଯେ? କାନ୍ଦବାନି? କାଇଁ ହେଲା ଗୋ? କାଇଁ ହେଲା? କାଁ ଭାତ ରାନ୍ଧମୁ ଯେ ପାଏନ୍ ତତାମୁ? ଚାହା ବନାମୁ ଯେ ପାଏନ୍ ତତାମୁ କେଁ? ଇଏ ମା, କାଁ କରମୁ ଯେ ପାଏନ୍ ତତାମୁ? ମା, ପାଏନ୍ ତତାଲେ ମୁଡ଼ର ବାଲ୍ ପୁତ୍କି ହଉଛେ ବଲ। ହାଡ଼ା ଖାଇବାର ଜିନିଷ ଆଜ୍ଞା ମାନେ ଗରମ ପାଏନ୍ କରି କରି ସଫା କରସନ୍ ମାମୁ। ଯେନ୍ ଉତ୍ପାତ ନି ହଉଛ, ହେନ୍ତି ପୁତ୍କି ଦେମୁ, ସକାଲ ତକ୍ ନନ୍ଦ ଭୁଜ ଗୁଟେ ବି ନି ରହେନ। ହଁ। ବାଦ୍ୟ, କାଏଁ ବାଦ୍ୟ ଅଛେ ମାମୁ? ମା, ତୁମ ଢୋଲ ଏନ୍ତା କହେମା। ମା, କେନ୍ତା କହେବା କହ ତ, ଶୁନୁଛୁ ମାମୁ, ଶୁନୁଛୁ। ମା, ଏପର କରୁଛୁ। ତାର ଥୁତନାର କଥା ଯାଉଛେ ଫାଲେ ଫାଲେ, ତାର ହାତର ବାଦ୍ୟ ଯାଉଛେ ଫାଲେ ଫାଲେ। ନାଇଁ, ନାଇଁ, ଏଇଟା ତୋର ଢୋଲ କଥା କହେଲା କେଁ? ମା, ତୋର ଢୋଲ ତ ଗୋ, କି ଚାକିରି, କିଚରି, କିଚାର, ପିଚରି, ପିଚା, ପିଚକି, ପିଚ କଲା, କେନ ହେଲା? ଇହାଦେ କାଁ ହେବା? ମା, ଇହାଦେ ତମର ମହାଦେବ ମହାପୁରୁଷ ଶୁନଲେ କେଁ ନନୀ? କାଁ ହେଲା? ମହାଦେବ ମହାପୁରୁଷ ଶୁନଲେ କେଁ? ମା, ନି ଶୁନଲେ। ଇଏ ମା, ଭଗବାନ ମହାପୁରୁଷ ନାଇଁ ଶୁନବାର୍। ନାଇଁ ଶୁନଲେ, ନାଇଁ ଶୁନଲେ। ଯଦି ବି ଭଗବାନ ମହାପୁରୁଷକେ ପାବାର ଲାଗି ହେଲେ ହେନ୍। ହଁ, ହଁ। ଏନ୍ତା ସମ୍ବଲପୁରୀ ଭଜନ ଗାଇକରି ଡାକଲେ ଭଗବାନ ମହାପୁରୁ କେତେବେଲେ ବି ନାଇଁ ଶୁନନ୍। ନାଇଁ ଶୁନନ୍। ଯଦି ଭଗବାନ ମହାପୁରୁକେ ପାଇବାର ଲାଗି ହେଲେ ହେନ୍। ହଁ। ମାନେ ଏକ ମନ ଏକ ଲୟ ହେଇକରି ଯଦି ଭଗବାନ ମହାପୁରୁକେ ଚିନ୍ତା କରବ, ହଁ, ହଁ। ତାପରେ ଯାକ ଭଗବାନ ମହାପୁରୁକେ ପାଇପାରବ ନନି। ଆଉ ଗୋଟେ କଥା ବି। ଆରେ ଏକ ବ୍ରହ୍ମକୁ ଲୟ କର ରେ, ଏ ମୂଢ଼ ମନ ମୋର ରେ, ମୂଢ଼ ମନ ମୋର। ଆଗୋ ଏକ ଏକ ବେନି ପାଣି ଜଡୁଅଛି ବେନି କର। ଏକ ବ୍ରହ୍ମକୁ ଲୟ କର ରେ, ମୂଢ଼ ମନ ମୋର ରେ, ମୂଢ଼ ମନ ମୋର। ଏ ନନି, ଏକ ଏକ ବେନି ପାଣି ଜଡୁଅଛି ବେନି କର। ହଁ, ହଁ। ଏକ ଏକ ମିଶାଲେ ବୁହେନ। ଦୁଇ। ଦୁଇ। ବେନି ବୋଲନ୍ତ ହସ୍ତ। ହଁ, ହଁ। ହେ ପ୍ରଭୁ, ତମର ଚରଣ ବିନ୍ଦୁରେ ମୋର ଦୁଇ ହସ୍ତ ଯୋଡ଼ି କରି ଗୁହାରି କରୁଛେଁ। ଗୁହାରି କରୁଛେଁ। ମୋର ଡାକକେ ଟିକେ ଶୁନ ବୋଲୁଛେଁ। ହଁ, ହଁ। ଏକ ଏକ ଦୁଇ ଗଲା ମାମୁ, ଆଗୋ ଦୁଇ ଦୁଇ କାଲେ ଜାଣ। ହେ ପ୍ରଭୁ, ତୋର ମହିମା ଅଛି ପୁଣ, ଆହା ତୋର ମହିମା ଅଛି ପୁଣ। ଆଗୋ ତିନି ତିନି ଋତୁ ମଧ୍ୟେ ବହେ ବସନ୍ତ ସମୀର। ଏକ ବ୍ରହ୍ମକୁ ଲୟ କର ରେ, ମୂଢ଼ ମନ ମୋର ରେ, ମୂଢ଼ ମନ ମୋର। ଦୁଇ ଦୁଇ କାଲେ ଜାଣ ତୋର ମହିମା ଅଛି ପୁଣ। ହଁ, ହଁ। ଦୁଇ ଦୁଇ କେ ମିଶାଲେ ବୁହେନ। ଚାର। ସତ୍ୟ, ତ୍ରେତୟା, ଦ୍ୱାପର, କଳି। ହଁ, ହଁ। ଚାରି ଯୁଗେ ତମର ମହିମା ଅଛେ। ହଏ, ହଏ। ହଁ? ହଁ। ଆଜ୍ ମୁଇଁ ଡାକଲା ବେଲେ କେନ୍ତା ନାଇଁ ଶୁନୁଛ? ହଏ, ହଏ। ତିନି ତିନି ଋତୁ ମଧ୍ୟ ବହେ ବସନ୍ତ ସମୀର। ହଏ, ହଏ। ତିନି ତିନିକେ ମିଶାଲେ ବୁହେନ୍। ଛଅ। ବର୍ଷକ ଛଅ ଋତୁରେ ଏନ୍ତା ସମୀର ପବନ ବହେସି। ହଏ, ହଏ। ବେଶୀ ରିସା ମୋର ଡାକକେ ନାଇଁ ଶୁନଲେ ବି ପ୍ରଭୁ। ହଁ। ଟିକେ ଧୀରେ ସୁସ୍ଥ ଭାବରେ ଶ୍ରବଣ କରି ନିଅ ବୋଲଛେ। ହଏ, ହଏ, ହଏ। ତିନି ତିନି ଛଅ ଗଲା ବୁହେନ୍। ଆଗୋ ଚାରି ଚାରି ବେଦେ ଜାଣ। ହେ ପ୍ରଭୁ, ସେବୁଥିବି ତୋ ଚରଣ, ଆହା ସେବୁଥିବି ତୋ ଚରଣ। ଆଗୋ ପାଞ୍ଚ ପାଞ୍ଚ ଅବତାର ହୋଇଥିଲ ହେ ଠାକୁର। ଏକ ବ୍ରହ୍ମକୁ ଲୟ କର ରେ। ମୂଢ଼ ମନ ମୋର ରେ, ମୂଢ଼ ମନ ମୋର। ଅଦ୍ୟ ରଜନୀରେ ହେଉଥିବା ଦୁର୍ନୃତ୍ୟରେ ମନ ମୁଗ୍ଧ ହୋଇ ବଡ଼ ମିଷ୍ଟ ରାଗୀ ମାଣ୍ଡବ ସ୍ୱରୂପରେ 20 ଗୋଟି ଭାରତ ମୁଦ୍ରା ଅର୍ପଣ କରିଛନ୍ତି ବନ୍ଧୁଗଣ। ହରି ବୋଲ। ତାଙ୍କୁ ସେଇ ମାଧବ ମହାପ୍ରଭୁ ଖୁସିରେ ଥାନ୍ତୁ ବନ୍ଧୁଗଣ। ହରି ବୋଲ। ତାଙ୍କର ବି 700 ବର୍ଷ ପୂର୍ଣ୍ଣାୟୁ ହଉ ବନ୍ଧୁଗଣ। ହରି ବୋଲ। ବୋଧେ ତ ଆଜ୍ଞା ବୟସରେ ବହୁତ ବଡ଼ ହେବେ। ହଏ, ହଏ। ମୋର ବାପ ସମାନ ହେବେ। ହଁ। ବଡ଼ ଲୋକକୁ ଛୋଟ ଲୋକମାନେ ଆଶୀର୍ବାଦ ନାଇଁ ଦିଅନ୍। ହଁ। ଆଜ୍ଞାଙ୍କର ଆଶୀର୍ବାଦଟା ମୋର ଉପରେ ଥାଉ ବନ୍ଧୁଗଣ। ହରି ବୋଲ। ବୋଲ ପ୍ରେମ ସେ ଗମାନ। ହରି ବୋଲ। ଚାରି ଚାରି ବେଦେ ଜାଣ, ସେବୁଥିବି ତୋ ଚରଣ। ହଁ, ହଁ। ଚାରିଟା ହେଲା କି ବେଦ। ହଁ। ଚାରିଟା ହେଲା ବେଦ। ବେଦ। ଋକ, ଯଜୁ, ସାମ, ହଁ, ଅଥର୍ବ। ହଁ। ଚାରି ବେଦ ମତେ ତୁମର ସେବା କରିଛେଁ। ହଏ, ହଏ। ଚାରି ଚାରିକେ ମିଶାଲେ ହେଲା ଆଠ। ଆଠ। ଅଷ୍ଟାଙ୍ଗ ଯୋଗ ମଧ୍ୟରେ ବାହାରି କରି ଡାକୁଛେଁ। ହଏ, ହଏ। ମୋର ଡାକକେ କେନ୍ତା ନାଇଁ ଶୁଣୁଛ ବୋଲୁଛେଁ। ହଁ। ପାଞ୍ଚ ପାଞ୍ଚ ଅବତାର ହୋଇଥିଲ ହେ ଠାକୁର। ହଏ, ହଏ। ପାଞ୍ଚ ପାଞ୍ଚକେ ମିଶାଲେ ବୁହେନ୍। 10। 10 ଅବତାର ମଧ୍ୟ ହୋଇଥିଲ। ହଏ, ହଏ। ସେନ ମଧ୍ୟ ତୁମର ଚରଣ ବିନ୍ଦୁରେ ମୁଇଁ ସେବା କରିଛେଁ। ହଏ। ଆଜି ଡାକଲା ବେଲେ ମୋର ଡାକକେ କେନ୍ତା ନାଇଁ ଶୁଣୁଛ? ନାଇଁ ଶୁଣୁଛ। ପାଞ୍ଚ ପାଞ୍ଚ ଛଅ ଗଲା ବୁହେନ୍। ହଁ, ହଁ। ଆଗୋ ଛଅ ଛଅ ଯୁକ୍ତ କରି ମୋର ଶରୀରେ ରହିଛ ପୂରି, ଆହା ଶରୀରେ ରହିଛ ପୂରି। ଆଗୋ ଶୂନ୍ୟ ଶୂନ୍ୟ ମହାଶୂନ୍ୟ, ଶୂନ୍ୟ ପରେ ନିରାକାର। ଏକ ବ୍ରହ୍ମକୁ ଲୟ କର ରେ। ମୂଢ଼ ମନ ମୋର ରେ, ମୂଢ଼ ମନ ମୋର। ଛଅ ଛଅ ଯୁକ୍ତ କରି ମୋର ଶରୀରେ ରହିଛ ପୂରି। ହଁ, ହଁ। ଛଅ ଛଅକେ ମିଶାଇଲେ ହେଲା 12। 12। 12 ବୋଲନ୍ତେ ପାଦ। ହଁ। 12 ବୋଲନ୍ତେ ପଦ୍ମ। ହଁ। 12 ବୋଲନ୍ତେ ହସ୍ତ। ହଁ। 12 ବୋଲନ୍ତେ ଚକ୍ଷୁ। ହଁ। 12 ବୋଲନ୍ତେ ଜିହ୍ବା। ହଁ। 12 ବୋଲନ୍ତେ କର୍ଣ୍ଣ। ହଁ। 12 ବୋଲନ୍ତେ ପବନ। ହଁ। ଏତ୍କିଟା ଜିନିଷ ମଧ୍ୟ ମୋର ଶରୀରେ ପରିପୂର୍ଣ୍ଣ ଆକାରରେ ହେଇକରି ଅଛ ପ୍ରଭୁ। ହଏ, ହଏ, ହଏ। ଆଜି ମୁଇଁ ଡାକଲା ବେଲେ କେନ୍ତା ନାଇଁ ଶୁଣୁଛ? ନାଇଁ ଶୁଣୁଛ। ଶୂନ୍ୟ ଶୂନ୍ୟ ମହାଶୂନ୍ୟ, ଶୂନ୍ୟ ପରେ ନିରାକାର। ହଁ, ହଁ। ଯେ କି ନିରାକାର, ଯାହାର ଆକାର ନାହିଁ, ହଏ, ହଏ। ଯେ କି ଉଲ୍ଲେଖ, ଯାହାର ଲେଖ ନାହିଁ, ହଁ, ହଁ। ସେମାନେ ମଧ୍ୟ ବ୍ରହ୍ମାଣ୍ଡ ସୃଷ୍ଟି କରିଛନ୍ତି। ତାଙ୍କର ସୃଷ୍ଟି କଲା ଜଣେ ଆମେ, କିନ୍ତୁ ଆଜି ଆମେ ଡାକଲା ବେଲେ କେନ୍ତା ଭକ୍ତ ଡାକକେ ନାଇଁ ଶୁଣୁଛୁ? ନାଇଁ ଶୁଣୁଛ। ଭଗବାନ ମହାପୁରୁ ଏଇ ଜାଗାରେ ନାଇଁ ନ କାଁ ବୋଲୁଛେ ମାମୁ? ହଏ, ହଏ। ଭଗବାନ ମହାପୁରୁ ନାଇଁ ଥିବେ ନା? ଆଗୋ ସାତ ସାତ ଭୁବନରେ, ହେ ପ୍ରଭୁ, ଘର ତୁମର ସବୁଠାରେ, ଆହା ଘର ତୁମର ସବୁଠାରେ। ଆଗୋ ଆଠ ଆଠ କୁଞ୍ଜେ କେଳି କରିଅଛ ଚକ୍ରଧର, ଏକ ବ୍ରହ୍ମକୁ ଲୟ କର ରେ। ମୂଢ଼ ମନ ମୋର ରେ, ମୂଢ଼ ମନ ମୋର। ଏ ନନି, ସାତ ସାତ ଭୁବନରେ ଘର ତୁମର ସବୁଠାରେ। ହଁ, ହଁ। ସାତ ସାତକେ ମିଶାଲା 14। 14। 14 ବ୍ରହ୍ମାଣ୍ଡରେ ମଧ୍ୟ ତୁମର ଘର ଅଛେ। 14 ବ୍ରହ୍ମାଣ୍ଡ ଯାହା, ହଁ, ହଁ। ମୋର ଶରୀର ବି ଗୁଟେ ତାହା। ହଏ, ହଏ। ମୋର ଶରୀରେ ବି ପରିପୂର୍ଣ୍ଣ ଆକାରରେ ଅଛ ପ୍ରଭୁ। ହଁ, ହଁ। କିନ୍ତୁ ଆଜି ମୁଇଁ ଡାକଲା ବେଲେ କେନ୍ତା ନାଇଁ ଶୁଣୁଛ? ହଏ, ହଏ। ଆଠ ଆଠ କୁଞ୍ଜେ କେଳି କରିଅଛ ଚକ୍ରଧର। ହଁ, ହଁ। ଆଠ ଆଠକେ ମିଶାଇଲେ ହେଲା 16। ହଏ। 16 କୁଞ୍ଜ ମଧ୍ୟ ତୁମେ କୃଷ୍ଣ ହୋଇଥିଲ। ହଁ। ମୁଇଁ ମଧ୍ୟ ରାଧା ହେଇକରି ତୁମର ସାଙ୍ଗେ କେଳି କରିଛେଁ। ହଏ। ଆଜି ମୁଇଁ ଡାକଲା ବେଲେ କେନ୍ତା ନାଇଁ ଶୁଣୁଛ? ନାଇଁ ଶୁଣୁଛ। ଏ ନନି, ହଁ। ଆଗୋ ନବ ନବ ଦିନ ବସି ମୁହେଁ ଲୋ ପ୍ରଫୁଲ୍ଲ ଗୀତ ଲେଖିଛି, ଆହା ପ୍ରଫୁଲ୍ଲ ଗୀତ ଲେଖିଛି। ଆଗୋ ନ ବୁଝିଲେ ଭାବ ଅର୍ଥ ଦଶା ଦୋଷ ଖାଇ ମୋର ଏକ ବ୍ରହ୍ମକୁ ଲୟ କର ରେ। ମୂଢ଼ ମନ ମୋର ରେ, ମୂଢ଼ ମନ ମୋର।